ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଆପଣମାନେ ଭଲ ଥିବେ। ମୁଁ ବି ଭଲ ଅଛି। Good morning. ମୁଁ ଏବେ ମ୍ୟାଗି କରିକି ଆଣିଲି, ମୋ ପୁଅ ଖାଇବ। ଏ ଦେଖନ୍ତୁ, ମୋ ପୁଅ ଖାଉଛି ମ୍ୟାଗି। ବାବା, ହାଇ କରିଦିଅ। ସାଧା ମ୍ୟାଗି କରିଦେଇଛି, ଖାଇବ ଏବେ ମୋ ପୁଅ। ହ୍ୟାଲୋ ଫ୍ରେଣ୍ଡ, ଏଇଠି କୋବି ଭଜା ହେଉଛି। ଖାଲି ସାଧା ତେଲରେ ହିଁ ଭଜା କରାହେଉଛି କୋବିଟାକୁ। ଖାଲି ହଳଦୀ, ଲଙ୍କା ଗୁଣ୍ଡ ଦେଇକିରି, ଲୁଣ, ମସଲା କିଛି ଦିଆହେଇନି। ହ୍ୟାଲୋ ଫ୍ରେଣ୍ଡ, ଏଠି ଛୁଇଁ ଭଜା ହେଉଛି। ବେସର ଦେଇକି ଛୁଇଁ ଭଜା ହେଉଛି। କୋବି ଶାଗ ହେଉଛି ଆଜି, କୋବି ଶାଗ। ଫ୍ରେଣ୍ଡ, ମୋ ରୋଷେଇ ସରିଗଲା। ଆଜି ବି ସାଧା କରିଛି। ଡାଲି ହେଇଯାଇଛି, ଏଇଟା ଭାତ। ରୋଷେଇ ସରିଗଲା। ଆମେ ମା ପୁଅ ଏବେ ଆସିଲୁ ଶୋଇବା ପାଇଁ। ଖାଇ ବି ସାରିଲୁଣୁ, ଖାଇକିରି ଆସିଛି, ଏବେ ରେଷ୍ଟ କରିବୁ, ଶୋଇବୁ। ଏବେ କ'ଣ କୁହ? ମୋ ପୁଅ କ'ଣ କହୁଛି? ନମସ୍କାର କରିଦେଲ। ଦେଖନ୍ତୁ ଫ୍ରେଣ୍ଡ, ମୋ ପୁଅ ନମସ୍କାର କରୁଛି। ହାଇ କରିଦେଲ। ବାଏ କଲ, ବାଏ। ବାଏ ଫ୍ରେଣ୍ଡ, ଆଜିର ଭିଡ଼ିଓ ଏତିକି। ଆମର ମିରିକୁତିଆ ହେଇଛୁ ତ ସେଥିପାଇଁ ବେଶୀ କିଛି କରୁନି, କମ୍ କମ୍ରେ ଆମେ ରୋଷେଇ କରୁଛୁ, ସାଧା ବି ରୋଷେଇ। ବାଏ। ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଲାଇକ୍ କରନ୍ତୁ, ମୋ ଚ୍ୟାନେଲ୍ ପାଖରେ ଥାଆନ୍ତୁ।